ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་གི་མདང་ན་ཚོགས་པ་གྲུབ་མཐའ་རིན་ཆེན་ཕྲེང་བའི་ནང་ང་ད་ནི་དབུ་མ་པའི་གྲུབ་མཐའི་སྐོར་བོ་ཞུ་ཅེས་ན་ནོག། གསུངས་པ་དབུ་མ་པ་ལ་དབུ་མ་རང་རྒྱུད་པ་ནང་དབུ་མ་ཐལ་འགྱུར་བ་ཞུས་སེ་ཁག་གཉིས་ཡོད་དེ་ནོག་ཧ། དེ་བས་ན་ནི་མདང་ང་དང་དབུ་མ་རང་རྒྱུད་པའི་སྐོར་ནས་ཞུ་ཅེས་ན་ཡོང་བ་ཅིག། དེ་བོ་ལ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ། མདོ་སྡེ་སྤྱོད་པའི་དབུ་མ་རང་རྒྱུད་པ་མོལ་ལེན་ཅེས་ན་གཉིས་ཡོད་པས་ན། ད་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་ཞུ་མཁན་ནི་དོན་དག་པོ་ཁྱེར་ཏེ་ན་དེ་ཀུན་ནི་ང་དང་ཕི་ལོག་ནས་མཐོང་ཅེས་ཅན་ནི་རིགས་ཚང་མ་ཁྱེར་ཏེ་ན་རང་བཞིན་གྲུབ་སྟེ་ཡོད་ཀྱག་ཟེར་ཏེ་ཁས་ལེན་མ་ནི་བཅོ་མེད་ཀྱག་ཡ་ལེ། ཡིན་ནའང་ད་དེ་བོ་ང་དང་ཧ་གོ་ཐུབ་མཁན་ནི་ཤེས་པ་ཧ་གོ་ཐུབ་མཁན་ནི་རིག་པ་བོ་ཁྱེར་ཏེ་ན། དེ་ནི་རང་རིག་ཟེར་ཏེ། དེ་བོ་དེ་ནི་རང་ན་རང་ཧ་གོ་ཐུབ་མཁན་ནི་དེ་བོའི་གནས་ལུགས་པོ་རང་ན་རང་ཧ་གོ་ཐུབ་མཁན་པོ་ཡིན་ནོག་བཤད་ལེན་ཅིག་ནང་། འོ་དེ་བོ་མ་ནི་ཡང་རང་བཞིན་ནི་ཁོ་རང་གྲུབ་སྟེ་མེད་ཀྱག་ཟེར་ཏེ་ད་དེ་བོ་བཤད་ད་ཀྱག། རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་བོ་ནི། ད་གསུངས་པ་ས་ནས་ད་ན། ད་དེ་བོ་ལ་ང་དང་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་ལ་དེ་ནི་གཞི་ལམ་འབྲས་བུ་ཟེར་ཏེ་ཁག་གསུམ་ཡོད་པས་ན། ད་གཞིའི་གནས་སྐབས་པའི་ནང་བསམ་པ་བཏང་ན་ཡུལ་ནང་ཡུལ་ཅན་ཟེར་ཏེ་ཁག་གཉིས་པས་ནོག། མཐོང་ཅེས་ཅན་ནི་ཨང་སེ་མཐོང་ཅེས་ཅན་ནི་རིགས་ནང་མཐོང་མཁན་ནི་ཤེས་པ་ཙོགས་པོ་ཟེར་ཏེ་སོང་བ་ལེ། ད་དེ་བས་ན་ནི་ད་ང་དང་མཐོང་ཅེས་ཅན་ནི་རིགས་པོ་ཚང་མ་ཁྱེར་ཏེ་ན་ཡོད་མཁན་ཅིག་ཡིན་ན་ཁོ་རའི་ཁྱད་ཆོས་ལྡན་ཏེ་ཡོད་དེ་ཡིན་དགོས་ས་ནོག། ཡོད་མཁན་ཅིག་ཅི་ཞིག་ཡིན་ནའང་དེ་བོ་ཁ་བརྟག་དཔྱད་བཏང་སྟེ་ཁྱེར་ར་ཅིག་ནང་དེ་བོའི་དོན་དག་པོ་བདེན་པའི་ཡུལ་ཡིན་ནོག་ཟེར་ཏེ་ཐོབ་བྱ་ཞིག་ཅང་གང་མེད་པ་ཡིན་ནོག། འོ་དེ་བོ་ལ་ད་ཁོའི་གཞི་བཞག་མཁན་པོ་གཞིའི་ནང་ནས་ཆོས་ཆོག་ག་རེ་ང་དང་ཡུལ་ཁོ་རའི་ཐོག་པ་ཡིན་ན་ཡང་ན་མཐོང་ཅེས་ཅན་ནི་རིགས་པོ་དེ་ཙོགས་ཤིག་ཡིན་དགོས་ས་ནོག་ཞུ་ཏེ་བཤད་ད་ཁ་ལ། ད་ང་དང་དེ་བོ་ལ་དེ་ནས་ཤེས་བྱའི་ཆོས་ཁོ་རང་པོ་ལ་ཕེས་སེ་ཁྱེར་ན་དེ་ནས་དོན་དམ་བདེན་པའི་ནང་ཀུན་རྫོབ་བདེན་པ་ཟེར་ཏེ་ཁག་གཉིས་སི་ནང་ཕེས་ཏེ་བཤད་འདུག་བ་ལེ། འོ་དེ་ཟུག་ཅིག་ཀྱང་ད་གཉིས་པ་ཡུལ་ཅན་ནི་ཐོག་པའི་ཁ་ནས་བཤད་ད་ཅིག་ནང་མཉམ་པོ། ཡང་ན་དེ་མཐོང་མཁན་ནི་ཤེས་པ་བོའི་ཐོག་པའི་ཁ་ནས་བཤད་ན། ད་ང་དང་ཡིན་ན་དག་ས་ང་དང་ཤེས་པ་རྣམ་ཤེས་མ་མང་པོ་ཡོད་དོ་ནོག་པ། དེ་ན་ནི་ཡིད་ཀྱི་རྣམ་ཤེས་ཁོ་རེ། ད་དེ་ཡིད་ཀྱི་རྣམ་པར་ཤེས་པ་ཁྱེར་ཏེ་ན་གང་ཟག་གི་མཚན་གཞི་ཡ་བོ་ར་ཀྱག་ཧ། གང་ཟག་ཟེར་མཁན་པོ། སེམས་ཡོད་མཁན་པོ། ད་དེ་ནས་དེ་ཙོགས་པའི་དེ་ནས་ང་དང་སེམས་ཡོད་མཁན་པོ་ལ་ད་ན་ད་སེམས་ཡང་ན་ཁོའི་ཡུལ་ལས་དོན་དག་པོ་ཚང་མ་རྒྱལ་ལ་བཅོས་སེ་གནས་ལུགས་ཧ་གོ་ཐུབ་མཁན་ནང་ཧ་གོ་མི་ཐུབ་མཁན་ནི་ཁག་གཉིས། ཡང་ན་ང་དང་བློ་ལ་ཚད་མ་ནང་ཚད་མིན་ཟེར་ཁག་གཉིས་ཕེབས་ཀྱག་ད། ད་ཚད་མ་བདེན་པ་རང་ཡིན་ན་དེ་མངོན་སུམ་ཚད་མ་ཡིན་དགོས་ས་ནོག། ད་མངོན་སུམ་ཚད་མ་ཟེར་ཏེ་བཤད་ད་ཀྱག། ཡང་ན་ང་དང་སྟིང་ན་བརྟག་དཔྱད་བཏང་སེ་སྟིང་ན་ཐོབ་མཁན་ནི་རིགས་ཚང་མ་ཁྱེར་ཏེ་ན་རྗེས་དཔག་ཚད་མ་ཟེར་ཏེ་བཤད་ད་ནོག་ལེ། ད་དེ་ནས་ད་དེ་ཟུག་བཅོས་སེ་དེ་ནས་དབང་མངོན་སུམ་པོ་ལ་དེ་ནས་དབང་པོ་མངོན་སུམ། ཡིད་མངོན་སུམ། རང་རིག་མངོན་སུམ། རྣལ་འབྱོར་མངོན་སུམ་ཟེར་ཏེ་ཕེ་ཡ་ནོག་པ། ད་དེ་ནང་ནས་ཁྱེར་ཏེ་ན་རང་རིག་མངོན་སུམ་ནང་རྣལ་འབྱོར་མངོན་སུམ་གཉིས་ཀ་ད་ན་མ་འཁྲུལ་མཁན་ནི་ཤེས་པ་ཡིན་ནོག་ཟེར་ཏེ་བཤད་ད་ཀྱག་ཧ། དེ་བོ་མ་དོན་དག་མ་དྲག་པོ་བྱས་ནས་ཡུལ་ལས་གནས་ལུགས་པོ་ཁོ་རང་ཧ་གོ་ཐུབ་མཁན་ནི་ཤེས་པ་བོ་འོ་དེ་རྣལ་འབྱོར་མངོན་སུམ་ནང་རང་རིག་མངོན་སུམ་གཉིས་ཀ་ཡིན་ནོག་ཟེར་ཏེ་བཤད་ད་ཀྱག་ད། ད་དེ་བས་སང་ད་ནི་ང་དང་འོ་ད་ཕི་ལོག་གི་ང་དང་མཐོང་ཅེས་ཅན་ནི་རིགས་ཀུན་རང་བཞིན་ནས་གྲུབ་སྟེ་མེད་ཀྱག། ཡིན་ནའང་ད་སྔོན་པོ་ནང་སྔོན་པོ་མཐོང་མཁན་ནི་ཤེས་པ་གཉིས་ཀ་ཁྱེར་ཏེ་ན་རྫས་གཅིག་ཡིན་ནོག་ཟེར་ཏེ་ད་གཞིའི་གནས་སྐབས་ན་ཡུལ་ཅན་ནི་སྐོར་པོ་དེ་བོ་བཤད་དེ་ནོག་ཧ་ལ་ལེ། ད་དེ་ཁ་ནས་ང་དང་ལམ་མི་གནས་སྐབས་ན་སྤང་བྱ་ཅན་ནི་ད་ཚིར་ཀ་བོ་སྤངས་ཏེ་ཉམས་ལེན་བཅོ་དགོས་པ། སོང་པ་སང་ལམ་མི་གནས་སྐབས་ན་སླེབས་པ་ཅིག་ན་མཉམ་པོ། ད་ན་གང་ཟག་གི་བདག་འཛིན། ད་ན་ཉོན་སྒྲིབ། ཆོས་ཀྱི་བདག་འཛིན་ནང་ཤེས་སྒྲིབ་ཟེར་ཁན་ཚང་མ་ཅིག་ཅིག་ཨིན་ནོག་ཞུ་ནོག། གང་ཟག་གི་བདག་འཛིན་ཟེར་ནང་ཉོན་སྒྲིབ་ཟེར་ནང་ཆོས་ཀྱི་བདག་འཛིན་ཞུ་ནང་ཤེས་སྒྲིབ་ཞུ་ནང་། ད་ཤེས་སྒྲིབ་པོ་ལ་ད་ནི་ཤེས་སྒྲིབ་རགས་པ་ནང་ཤེས་སྒྲིབ་ཕྲ་མོ་ཟེར་གཉིས་ཕེབས་ཀྱག་སོང་བ་ལེ། ད་ནི་དེ་ཁ་ནི་ལམ་མི་ནང་ང་ཚིར་ཀ་འོ་ན་ཁ་ལ་ཉམས་ལེན་ཅོ་ཅེས་ཅན་ནི་ཚིར་ཀ་ཙོགས་ཀུན་ལམ་མི་རང་བཞིན། ད་ནི་ལམ་ལྔ་གསུམ་ 15 ཟེར་ཏེ་ད་ནི་ཁྱད་པར་མ་མང་པོ་ཞིག་ཡོང་བ་ཀྱག་དེ་ནང་ཧ་ལེ། ད་འབྲས་བུའི་སྐོར་པོ་དེ་ལམ་པོ་ང་དང་སྤངས་སེ་འབྲས་བུའི་སྐོར་པོ་བཤད་ད་ཅིག་ན་མཉམ་པོ། ད་རང་རྒྱལ་ལས་ཤེས་སྒྲིབ་རགས་པ་ཚང་མ་སྤང་ཅེས་ཅན་ནི་གཙོ་བོ་ཅོས་སེ། ད་ན་བཞུགས་གནས་བརྒྱད་དེ་སྐོར་ཅིག་བཤད་དེ་ཀྱག་རྣམ་གཞག་ཅིག་ཧ་ལེ། དེ་སྐོར་པོ་རྩིས་ཀྱག། ཉན་ཐོས་ལ་གང་ཟག་ཡ་བརྒྱད་ཟེར་ཏེ་བཤད་དེ་ཀྱག། གཟུངས་བཞི་ཡ་བརྒྱད་ཞུ་ནོག་པ། གཟུངས་བཞི་ཞུ་ན་གཉིས་གཉིས་ཞུ་ན་བཞི་འགྱུར་ར་ནོག། ཡ་རེ་རེ་ནི་ཕེས་ད་ན་བརྒྱད་ཡོང་ནོག་ཟེར་ཏེ་ད་དེ་སོང་མ་ནོག། ད་ན་ད་ཉན་ཐོས་ཁོ་རང་ཐག་བཅད་དེ་ཉན་ཐོས་སི་ལམ་ནི་ཐག་བཅད་དེ་དེ་ན་ལམ་ནི་འགྲུལ་ཁན་ཅིག་ཨིན་ན་གང་ཟག་གི་བདག་མེད་རྟོགས་པའི་ལྟ་བ་བོ་ཁྱེར་ཏེ་ན་སྒོམ་ཅེས་གཙོ་བོ་བོར་ར་ནོག། དེ་བོར་ཏེ་ནང་ད་ནི་རྟིང་མཇུག་པའི་ཁ་སྒོམ་ལམ་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་བརྟེན་ཏེ་ཉོན་སྒྲིབ་ཚང་མ་མེད་ཁན་ཅོ་ཐུབ་བ་ནོག་ཞུ་སྟེ་བཤད་ད་ནོག་ཧ། ད་རང་རྒྱལ་བོ་ལ་ཡང་རང་རྒྱལ་རིགས་ངེས་ཤིག་ཁོའི་རང་རྒྱལ་ལས་ལམ་ཁོ་རའི་ཁ་ཐག་བཅད་དེ་ངེས་བསྟན་ཁན་ཅིག་ཨིན་ན་ག་ཏོ་དེ་བོ་ནི། ད་གཟུང་འཛིན་གཉིས་སྟོང་ལྟ་བ་སྒོམ་ཅེས་གཙོ་བོ་བོར་ཏེ་ད་ནི་རྟིང་མཇུག་པའི་ཁ་སྒོམ་ལམ་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་བརྟེན་ཏེ་ཉོན་སྒྲིབ་དང་ཤེས་སྒྲིབ་རགས་པ་མ་ལུས་པ་སྤང་ཐུབ་བ་ནོག། དེ་བོའི་སྟེང་ནས་ད་ནི་ཉོན་མོངས་པ་སྤངས་ཏེ་དགྲ་བཅོམ་པའི་འབྲས་བུ་ཐོབ་ཐུབ་བ་ནོག་ཟེར་ཏེ་བཤད་ད་ཀྱག། ད་དེ་ནི་ང་དང་ཐེག་དམན་ནི་ལྷག་བཅས་ཅི་ལོ་མྱང་འདས་པོ་ལ་ལྷག་བཅས་མྱང་འདས་དང་ལྷག་མེད་མྱང་འདས་ཟེར་ཏེ་གཉིས་ཕེ་ནོག་ཧ། ཕུང་པོ་ལྷག་མ་མེད་ཁན་ཅོ་ཚར་རེ་ཅིག་ན་མཉམ་པོ་ལྷག་མེད་མྱང་འདས་འགྱུར་ར་ཀྱག། དགྲ་བཅོམ་པོ་ཐོབ་སའང་ཕུང་པོ་ལྷག་མ་བོ་དག་ས་ང་དང་ད་རུང་སྤང་མ་ཚར་ར་ན་ལྷག་བཅས་དགྲ་བཅོམ་ཟེར་ཏེ་བཤད་ད་ཀྱག། འོ་དེ་ཟུག་ཅོས་ཏེ་ཨིན་ཀྱག་ཡ་ལེ། ད་དེ་རིང་ང་དང་མདོ་སྡེ་སྤྱོད་པའི་དབུ་མ་རང་རྒྱུད་པའི་ལུགས་ལ་མང་ཉུང་ཅིག་ཞུ་ནི་ཡ་ལེ། གཉིས་པ་མདོ་སྡེ་སྤྱོད་པའི་དབུ་མ་རང་རྒྱུད་པའི་ལུགས་ལ་གཞིའི་ལམ་འབྲས་བུ་གསུམ་ཡོད་དེ་ནོག། ཡང་སྐྱར་ཙོགས་ལ། དང་པོ་གཞིའི་གནས་སྐབས་ན་ཅི་ཡོད་ཀྱག་ཞུ་ན། ལུགས་འདི་ཕྱི་དོན་འདོད་ཅིང་རང་རིག་ཁས་མི་ལེན་པ་ཙམ་མ་གཏོགས། གཞིའི་རྣམ་གཞག་ཕལ་ཆེར་སྔ་མ་དང་འདྲའོ་ཟེར་ཏེ་གསུངས་པ་ཟེར་ཏེ་འདུག། ད་མདོ་སྡེ་སྤྱོད་པའི་དབུ་མ་རང་རྒྱུད་པའི་ད་ན་ལུགས་ལ་ད་ཕི་ལོག་གི་མཐོང་ཆ་ཅན་ནི་རིགས་ཚང་མ་ཡོད་ཀྱག་ཟེར་ཏེ་བཤད་ད་ཀྱག་ཧ། དེ་བོ་རང་མཚན་ནི་ཡོད་ཀྱག་ཟེར་ཏེ་བཤད་ད་ཀྱག། ཨིན་ནའང་དག་ས་ང་དང་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པའི་རང་རིག་ཅིག་ཁས་ལེན་ཅོ་ནོག་པ། འོ་དེ་བོ་ཁས་ལེན་ཅོ་མེད་ཀྱག་མ་ནེ་གཞན་སྔན་མ་ནང་ཙོགས་ལ་ཁོའི་གཞིའི་གནས་སྐབས་བཤད་ཁན་མདོ་སྡེ་སྤྱོད་པའི་དབུ་མ་རང་རྒྱུད་པའང་ཀ་བོ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པའི་གནས་སྐབས་ལ་བཤད་ཁན་ཙོགས་ལ་ཁས་ལེན་ཅོ་ནོག་ཟེར་ཏེ་བཤད་ད་ཀྱག། ད་གཉིས་པ་ལམ་གྱི་ཁྱད་པར་ལ་ཉན་རང་རིགས་ངེས་ལ་ཆོས་ཀྱི་བདག་མེད་རྟོགས་པ་མེད་པར་བཞེད་ཅིང་། ད་ཉན་རང་ཉན་ཐོས་ནང་རང་རྒྱལ་གཉིས་ཀ་རིགས་ངེས་ཤིག་ཨིན་ནའང་དོ་ལ་ཆོས་ཀྱི་བདག་མེད་དེ་རྟོགས་པ་མེད་ཀྱག་ཟེར་ཏེ་བཤད་ད་ནོག། གཟུང་འཛིན་རྫས་གཞན་གྱིས་སྟོང་པར་རྟོགས་པའི་ཡེ་ཤེས་ཁས་མི་ལེན་ལ། དེ་གསུངས་པ་སང་ན་གཟུང་འཛིན་རྫས་གཞན་གྱིས་སྟོང་པའི་སྟོང་པ་རྟོགས་ཐུབ་ཁན་ནི་ཡང་ན་ཧ་གོ་ཐུབ་ཁན་ནི་ཡེ་ཤེས་པོའང་ཡོད་ཁན་ཁས་ལེན་ཅོ་མ་ནོག། དེ་ཡེ་ཤེས་པོའང་། ཕྱི་རོལ་དོན་འཛིན་གྱི་རྟོག་པ་ཡང་ཤེས་སྒྲིབ་ཏུ་མི་འདོད་དོ། ད་ཕི་ལོག་གི་ང་དང་དོན་དག་ཚང་མ་ཡུལ་ཨིན་ནོག་ཟེར་ཏེ་འཛིན་ཏེ་དེ་ལ་རྟོག་པ་སྐྱེ་ཁན་ཚང་མའང་ཤེས་སྒྲིབ་ཨིན་ནོག་ཟེར་ཏེ་ཁས་ལེན་ཅོ་མེད་ནོག་ཟེར་ཏེ་བཤད་ད་ཀྱག་ཤོད་ད་ལེ། འོ་དེ་གསུངས་པ་སང་ན་ད་ཨི་བོ་ཅི་ནོག་ཞུ་ན། གཞི་ནང་ལམ་མི་གནས་སྐབས་པོ་མདོ་སྡེ་སྤྱོད་པའི་དབུ་མ་རང་རྒྱུད་པའི་སྐོར་ལ་ཨིན་ནོག། ད་འབྲས་བུའི་སྐོར་པོ་ཞུ་ན་གསུམ་པ་འབྲས་བུའི་རྣམ་གཞག་ལ། ཉན་རང་གཉིས་སྤང་བྱའི་སྒྲིབ་པ་དང་རྟོགས་བྱའི་བདག་མེད་ཕྲ་རགས་མེད་པས། རྟོགས་རིགས་མི་འདྲ་བ་མེད་ཅིང་། ཞུགས་གནས་བརྒྱད་ཀྱི་རྣམ་གཉིས་ཀ་ལ་འབྱེད་དོ། རྣམ་གཞག་ཟེར་ཏེ་འབྱེད་དོ་ག་ལེ། ད་སོང་པ་ས་ནེ་ཉན་རང་གཉིས་ཀ་སྤང་བྱའི་སྒྲིབ་པ་ནང་རྟོགས་བྱའི་བདག་མེད་རྟོགས། ད་སྤང་བྱ་ཅན་ནི་སྒྲིབ་པའི་རིགས་ཡིན་འགྲོ། ཡ་དེ་ནེ་དེ་སྒྲིབ་པ་སྤངས་ཚར་ཏེ་ཡོན་ཏན་ཐོབ་བྱེད་ཅན་ནི་བདག་མེད་ལ། བདག་མེད་དེ་དོན་པོ་ཧ་གོ་ཅེ་ན་མཉམ་པོ་དེ་ལ་དེ་ནེ་ཐོབ་བྱེད་ཅན་ནི་ཉན་རང་གཉིས་ཀའི་ནང་ཕྲ་རགས་ཅང་མེད་ཀྱག་ཟེར་ཏེ་བཤད་དེ་ཀྱག། ཡིན་ནའང་རྟོགས་རིགས་མི་འདྲ་བ། རྟོགས་རིགས་མི་འདྲ་བ་མེད་ཅེས་ཟེར་ན་ཀ་ཏོ་དེ་བོ་རྟོགས་རིགས་ཁོའི་རྟོགས་བྱེད་ཅན་ནི་རིགས་པོ་གཉིས་ཀ་མི་འདྲ་ཅེས་ཤིག་ཅང་གང་མེད་དེ་ནོག་ཟེར་ཏེ་བཤད་དེ་ཀྱག་མི་འདྲ་བ། ད་བཞུགས་གནས་བརྒྱད་ཟེར་ཏེ་བཤད་ནོག་པ་ལེ། དེ་གཉིས་ཀའི་རྣམ་གཞག་ཕན་ནོག། ཐེག་ཆེན་རིགས་ངེས་ཤིག་ཡིན་ན་ད་རིགས་ངེས་རྣམས་ཀྱིས་སྒྲིབ་གཉིས་རིམ་ཅན་དུ་སྤོང་བར་བཞེད་དེ། ད་ཐེག་ཆེན་རིགས་ངེས་ཤིག་ཡིན་ན་ཐེག་པ་ཆེན་པོའི་རིགས་ལ་ངེས་ཏེ་ཡིན་མཁན་ཅིག་ཡིན་ན་ཀ་ཏོ་དེ་ཀུན་ནི་སྒྲིབ་པ་གཉིས་ཀ་རིམ་པ་ཅོས་སེ་ཕན་སྤང་ནོག་ཞུ་ནོག། ད་ཉོན་སྒྲིབ་ནང་ཤེས་སྒྲིབ། ས་བརྒྱད་པ་ཐོབ་པའི་ཚེ་ཉོན་སྒྲིབ་ཉོན་མོངས་པའི་སྒྲིབ་པ་ཟད་པར་སྤངས་པ་རྟོག་གེ་འབར་བ་བཤད་པའི་ཕྱིར་ད། འོ་ད་ཅི་ནོག་ཞུ་ན་ཀ་ཏོ་ས་བརྒྱད་པ་དེ་ཙོགས་ཐེག་ཆེན་རིགས་ངེས་པའི་ས་བརྒྱད་པ་ཐོབ་པ་ཅིག་ན་མཉམ་པོ་དེ་བའི་དུས་ལ་ཉོན་མོངས་པའི་སྒྲིབ་པ་ཚང་མ་མེད་མཁན་སོང་སེ་དེ་ནེ་སྤངས་ཚར་མཁན་འགྱུར་ར་ནོག། འོ་དེ་མཁན་དེ་ནེ་དེ་ཟུག་བཤད་ད་ནོག་ཞུ་ནོག་རྟོག་གེ་འབར་བ་ནི། ན། ད་ཡིན་ཀྱང་འོན་ཀྱང་ཐལ་འགྱུར་བ་ལྟར་ཉོན་སྒྲིབ་མ་ཟད་བར་དུ་ཤེས་སྒྲིབ་སྤོང་བའི་མགོ་མི་རྩོམ་པར་བཞེད་པའང་མིན་ནོ། ད་ཐལ་འགྱུར་པ་ནི་ཅི་བཤད་དེ་ཀྱག་ཞུ་ན་ཉོན་སྒྲིབ་ཚང་མ་ཚར་ཚར་རེ་སྟིང་ན་མ་ནེ་ཤེས་སྒྲིབ་སྤང་ཅེས་སི་མགོ་བཙུགས་པ་མིན་ནོ་ཟེར་ཏེ་བཤད་དེ་ཀྱག་པ། འོ་དེ་ཙོགས་མིན་ནོ་ཞུ་ནོག། ད་དོན་དག་པོ་ཅི་ནོག་ཟེར་ན་ཉོན་སྒྲིབ་སྤང་ཅེས་དང་མཉམ་པོ་མཉམ་པོ་ཤེས་སྒྲིབ་སྤང་ཅེས་མགོ་བཙུགས་ཅེས་ཡིན་ཀྱག། འོ་དེ་ཟུག་བཤད་དེ་ཀྱག། མི་འདྲ་བའི་གི་ཁྱད་པར་ངེས་ཙམ་ཞིག་མ་གཏོགས་གཞི་ལམ་འབྲས་བུའི་གི་རྣམ་གཞག་ཕལ་ཆེ་བ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་དང་མཐུན་ནོ། ད་དེ་ཙོགས་པོ་ཙ་པིག་ཞིག་གོ་དེ་ཤེས་སྒྲིབ་སྤང་ཅེས་མགོ་བཙུགས་མི་བཙུགས་ཟེར་མཁན་ནི་སྐོར་ལ་ཙ་པིག་ཞིག་མི་འདྲ་ཅེས་ཤིག་ཡོང་ཅེས་ཤིག་མེད་ནི་གཞན་གཞི་ལམ་འབྲས་གསུམ་ཚང་མ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་ནང་ཙོགས་སེ་ནོ་ཞུས་ཏེ། སྨྲས་པ། རང་མཚན་ཡོད་ཀྱང་བདེན་པར་མེད་བཞེད་པས། རང་རྒྱུད་སྨྲ་བའི་གྲུབ་མཐའི་རྣམ་བཅད་ཀུན། རང་བཟོ་སྤངས་ཏེ་ལེགས་པར་བརྗོད་པ་འདི། རང་ཉིད་མཁས་དོན་རྣམས་ཀྱིས་ཟུང་ཞིག་ཀྱེ། ཞེས་བྱ་བ་ནི་བར་སྐབས་ཀྱི་ཚིགས་སུ་བཅད་པའོ་གསུངས་སོ། ད་དེ་ནང་མཉམ་པོ་ང་དང་དབུ་མ་པའི་ནང་ང་ད་ན་རང་རྒྱུད་པ་ནང་ཐལ་འགྱུར་བ་ཟེར་ཏེ་ཁག་གཉིས་ཡོད་མཁན་ནང་ནས་རང་རྒྱུད་པའི་སྐོར་ནས་འཕྲོས་ཏེ་ཡོང་སེ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ། མདོ་སྡེ་སྤྱོད་པའི་དབུ་མ་རང་རྒྱུད་པ་ཞུ་མཁན་ནི་གཉིས་ཀའི་སྐོར་ལ་གཞི་ལམ་འབྲས་གསུམ་ནི་སྐོར་པོ་མང་ཉུང་ཅིག་ཞུ་གྲུབ་སེ་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།